መልካው ከንኒ ከሰጅሩ ንስ ዋቀዮ ጅንጅራቹ ቀምና እንዱራ መልካው ዳፍ ዋቀዮ ነማዎችን ተው እንለመፋ ንስ ዋቀዮ ጅን ተው ከራውንዱ ማፍ መልካውን ዋቀዮ ንወጅን ተው ቆፈምጭ ንስ ዋቀዮ ጅንጅራቹን ዋቀዮ ጅን ተውን ዋቀዮ ጅን ወልይገሉን ኑራይገም ወቦለተኮ ዋንቲ ኩለማን ዋንታ ወልዱ ከአዴመኒዳ የማይነጣጠሉ ነገሮች ናቸው ዋንታ ገርገሪም ባነዳ ዋቀዮና ማውጅን ተውን ነምንስ ዋቀዮ ጅን ተውን የሮባዬ ከነኑን ጀኑ ዋቀዮ ናወጅን ታይ ዋቀዮ ሲወጅነተው ወሊ ጀነመለ አንሞ ዋቀዮ ጅነንጅራ ኦፊፍ ደግ ይፈዳዱ ቢዋቀዮ አንሞ ዋቀዮ ፋናንጅራ አንሞ አደሚኮን ያደኮን ጅረኛኮን ዋንታን ጎዱ ሁንዱማን አንሞ ዋቀዮ ጅነንጅራ ከኖፍ ጋፈቹን ጋሪ ስፔሻሊ በዚህ ዘመን ሚልካውን ደደበ ወልናቂጣቹ ዲደ ናሚጃቹ ዲደ ስኬታጣው ጀነ እይነ መሌ በኔ በኩል ስግራለ ወይ ማሊፋ ሚልካው ደደበ ወረካን ራደበ ምንድነው ኦፈጋፈን ኦቦሎታዋን ገባባኒ ስሪቲሙ በርባዳር ዋቀዮ አኩመ ነማዎችን ተውቤኩ ነመድ ኢየሱስ ቤካ ስሙኝ መደም ዋቀዮ ነምኒ ሳዎችን ተውታናን ነመድ ኢሳ ዋቀዮ ነመድ ኢፍናኒሞ ነምኒ ህምልካው ሄሎ እሄን ቃል ልድገም ዋቀዮ አኩመ ነማዎችን ተውቤኩ ነመድ ኢየሱስ ቤክ ይሄ መጽሐፍ ቅዱሳዊ ነው መጫፈ ሰይና በራይ ሰለመፋ ቦቆና ኩደሽን ለኮውሰ ተኳን ገሰዲት ሜነን ዱቢ ሰዱቢ ዋቀዮ ከነ ergasi afuriwa qayyo azarias ilma obdevi finnufe azarian yemusgara hasa moti chadake moti tidubata ya asa isinis yana mota yuda yana mota beniam humdim tikesan medaga yoisin waqayyo dukabutani jiratani inni sini ojin injirata yosini sabarbadattani inni mosini finergama isin yoisadif tangaru innis isindisa suta dagefanna sagana makana akasere ergasi afuri waqayyo azaria ilma odebif hinufe azaria memus garamoti chadake ዋቀዮ ስላደመ ሶዳቱ ገረሞት ይቻለቀ ያአሳ የሞቲ ሞቲ ራጀልቀብ ያወረ ቤንያም ያወረ ይሁዳ ሜዳጋ ስሙ ዋቀዮ ዮሲኒ ሰዱካ ቡተኒ ዮሲኒ ሰበርባደተኒ ሽንዱካ ቡ እሽኒ ያርገም ዮሲን ኢሳዲስታኒስ ኢሰኒሳ ኢሰኒሳ ሴና በራሰ ለመፋማ ለኮ በቆና ሊደም ያፍሩ ለኮብሳ ዲጀመራስ ሰገሌማ ወልፈካቱ ተኩ አርግና ራጂን ኩነ ከዘራ የሙ ዘካርያስ ኢልሚ ዮሐድ ሉብቺ አፉረዋ ቀዮቲን ገገ ፈሜ እዶል ካራ ሰበዱረ ዳበቴ ዋቀዮ ኢስኒፍ
واقيو اسن ماليف ابومو ابومي كوردد دربيتو اسن الرئيس وارد دربيتنيف هنجباتن اسن انا واقيو وانيف تنيس انيمو اسنن اي سجد واقيو سمونا غانا دغفدا واقيو اكوما نماوجين توبيك نما ديسوبيك نمني يوم ملكا غافا واقيو جنتو ملكا غافا انس واقيو جنتو ملكا كوتا ايبت كونيش نيبي ساركا كي سمرغانا كاسا بركون برتي واقيو جنو لي گلتي جراتو سيفاتو مي وري بربادن اياتي وفرت كزرا نافتو جلام يميمي ነው ወሪ ዋቀዮ ጅኖ ሊገልተን ይጅራቹ በርባደን አመስረዴ ቢሰኒ ሲኒ የቢሳ በርኩም በራት ቲዋቀዮ ጅኖ ሊገልተ ይጅራቱ ሲፋቸውየ ነው ወሪ ፈደከ ሰንተው ዋቀዮ ዳንጀራ አኒናም በርባደ ጀዳም የመዩሜ ኢጆሌ ናምኒ ዋቀዮ ጅኒን ተውታና ዋቀዮ ነመዲሳ ካኩዋራ ከሰስራ ካኩሞፋ ከሰዱ ሀሚጅ ጢሞቴዎስ ይሰለመፋ የእግዚአብሔርን ቃል እናነባለን ጢሞቴዎስ ይሰለመፋ በቆና ለማ ለኮብሳ ኩደተኮ አንገ ኩደሰዲች ዱብቺ አማናማዳ እንስ ክርስቶስ ወጅን ዱኔ ረዮቴ ኢሳውጅን ይሞንጅራና ኦብሳን ይወደንደኝ ኢሳውጅን ይሞሞና ዮኑ ይሰገነ እንስሞ ኑገኑፍጅር come on yoni amana motau da bande in ofisa one in ofisa ganu wan indendenyef in akuma amana mateti hafena fayela galani safatau irade bendu bisala dubichi amana mada inis kristos yo jindune reyote isao jini monchira na jedetu obsan yo dendenye isao jini mohimona ዮኑ ንሰገነ እንንሞ ኑገኑፍጅር ዮኑ ንሰገን ኑገነ ዮኑ ገዲሽቄ ማልየዳ ዮኑ አማናሞ ተውዳባነዩ እንኒ አማናማ ለዋንተ ተፍ አካ አማናማ ተይተፋ ከናፍ ዋቀዮ ነመድ ኢየሱስ በካ ኤበተ ኮና ዶፊ ወር በርባደን ሲኒኔ ቢሳ አባርሲ አባርሰ ጫሉ ሰከና ዋቀዮ ፊኬቲ ሲላቲ አሜን ማሎ ነርካ ፉዳሜ እንጀዲ አሜን ዋቀዮ ፊኬቲ ሲላቲ አሜን ዋቀዮ ጋፈነ መዲሱ ጋፈነ መዲሱ ማልጎ ደቤቱ ጀረከኛ አደቡ መዲስ የሮቶ ኮቶኮ ዋቀዮ ነመቶ ኮቶኮ ነደቡ ኢትሲምቡ ጫልጀዴ ማይላላ ዋንበርባዴ ጎዴ ዋንበርባዴ ወጀቴ ዋንበርባዴ ራወቴ ዋን ፈደሳ ጎዴ ኢትሲምቡ ጫል ጀኔ ማላ ሰሙሳኒቲ ደበርሴ ኢሳንከኔ ወረጃለቱ ወማልጎ ደዋቀዩ ሪባ ብሮተኬ ሰማልጀራ ዋቀዮ አርጩሜዩ ቀባይላ ዋቀዮ ስንዲሲን አሜን ሱቱ መንጀቻ ጀራላ ዋቀዮ ፉርቁልቁሉ ናዝራ ዋቀዮ ስንዲሲን አሜን ነወሪ ዋቀዮ ኒፈሙን በርባዱ ጀተን ድዋናርከኬ ሰንካሳ ማለ ዋቀዮ ስንዲሲን ዮ በርባደ ረይበሲ አዴፈቱ መለዋ ቀዮስ ንይሲን ወሪ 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 በርባደ እንድዋና መዩ አሜን ቸዳሜ ሰገለ አርከኬ ለማምበልሲ ዋቀዮ አናኖነ ንይሲን ጀኒ መሰገለ ኬባስ ዋቀዮ ኮባኬስ ንይሲን አሜን ይሮተኮ ጉርባቶ ኮነያደዳ በረሰደ ተሚጃ ነቲ ፈካታ ነዲቤ ራጂን ዱበዱዌዴ ራጂዱ በቹዳን በከማል ማሊፍ ሐላና ነው ጅሩ ራንካንከኤ ዋኒ ሳንጀደ ሙራንካንከኤ ራጂን ዱበዱዌድ እናኒ ሰቦዴ ዋቀዮ ማኑ ማና ማዲገሽ አቹ ወጪስ ሂምቡ ስረራ ካዮተኒንኮ ደመተኒንዴም አርካይሰዲንቤን ገመዲራንጁ ሶቾን ደንደው ገልገለ ገልገለሞ ኢያቡላ ቦአቡላ ማይነን ነገነ መሮካኑ ደንሳ መመዳደ ሩሩኮ ተማድ ማይነናን አልከነረ የባቡሌ ዋቀዮ ኑይነርግን ሶባከን ጀነፊሞ አንኒ መመዳደ ነረ የባቡሌ ዋቀዮ ረ በቴሲ አዴፈቱ አሜን አርጩምበ ከባ ዋቀዮ
ዋቀዮስን ኒሲን እሰ ቦደዱ መረቲ ማልጎለ ቶርባንተ ኮቦዴ በቃና ራጂና ራጃና ዲሲ የሮነዱ ዋቀዮን ኒሲ ዋቀዮ ጋፈ ነመዲሱ ማልጎለ ቤቱ ኦፊቲነ መላት ነሞኒ ቶኮቶኮ ዋምበርባዳን ጎዳኒ ዋምበርባዳን ወጀተኒ ዋምበርባዳ ራወተኒ ይርጉቱ ዋቀዮ ሲፎዮ ያነመከሲ ሲፎዮ ወረጃለትዎ ይንቆንጦጥ የሮማሳን ዋኑ ወጥኖ ጎቹ ዳብጀረኒቲ እትቦ አአይቱ አናሜ ዳጋ አናም አለው ጀቹ ሳቲ ያወረቆን ተተማጀር ታኒ በገገመደን አሜን ምንም ይተኮ ከዘዲ ማሎ እርጋ ከነለጴ ኮሮ አናኖዋ ቀዩነን ይሱሪ መሰገለግበ ደበሊ ድበዱም የመዩሜ ሬቤ መነዴፈተ መሌዋ ቀዩነን ይሱዌ ደመዩሜ ሃሌሉያ እጋንም ንዋቀዮ ጅንታኡ ባናን ዋቀዮ ነመዲሳ አከዘዳ ሰገለን የሮባ የዱበዱፍ ገዱ ተኮ መጫፍ አቦተ ፍርዲ በቆንዳ ኩደጃ ለኮብሰዲ ደመራ የሮሰነቲ ደሊላን ሲምሶኒኒ ፊሊስጤሞኒ ሲትዱፈኒ ጀተን እንንገሩ እሪባ ደመቄ ዋቀዮ አካ ኢሰራ ገለገለ ኢቱሂም በኪን አኩመ ኮካናን ዱራን ኦፍራ ደርበዴ ገዲ ባጀዴ ያዴ ሲምሶንቱ ጣባቶ ቆጣባታ ጣባገዴ ጣባታ ሸመረ መነቡናው ጅንጅረኒ ወጅን ጣባገዴ ጣባታ ይቀልዳል ነብሱ ወደ ፍሬንድ ጂሚየር እንደነሸድ ጸጉሩሽድ አፍንጫሽድ ዳለሽድ ጣባታ ይንቀለደ ሲምሶን በጣም ተጫዋች ነው ባየ ተበተ ሲምሶን ተብሳ ባየ ተበበረዳ ተኩ ዲበማ ደገሩ አያን ረጅ ነገሩ ነማሁም ነጉዳን ከየደገሩ ነማ ፊሊስጤሞ ተብሊሳ ባሰ ደገሩ ግን በድብቅ የማይሆን ጫወታ ይጫወታል ጠባንታሊ ዶክሳት እሸኒ ሞቲ ቢተምት ታያጅል ዶኒላው ፈገዳ ከነነማ ባየቲ ሜራን ባራሲ አናናሞንም ቲነማቲ ቢተማኒ ነሞኒነማ ቲ ቢተማኒ ወልጎሮ ፈቻዴ ሙንጋሪ ዳሲነን ጎርሳ ነሞንም ቲነማቲ ቢተማኒ እሽነን ጃለት ደደኒ ዱፈኒ ነውፍ ካልቻ ደራ እሽነን ጃለት ደደኒ ዱፈኒ ነው ከሱማ ነሞቲ በበይ ከሞን ሲንጃለት ሲማሌነም ንጅሩ ጀደኒ ዱፈኒ ሲኒዮ ጅንጪ ሰኒ እሽወራበተኒ ሚዲያቲ ሲንገዲ ሱበርባዳን ዮካኒ ቲምበራሳኒ ሁንዱማ ጉቦከ ሲላቻፊ አፍታን ጎቹ በርባደን ነማባየጅር ሊያሰናክሉ ካራቲሲ አምብሱላ ሲወራብ በርሳ በረ ቴክኖሎጂ ቲዋንተ ቲፍ ማኖ ሲቱክሲሱ ደሊላን ጎለቲ ገልጤ ጉርባ ከነ ተበቺፍቲ ተከሸረ ጪሳ ተከአርመሸ ከከባ ተከሪፈንሰ ሸከከባ ሁምኒ ከሰ ጅራ አስጅራ አችጅራ አስጅራ አችጅራ አስጅራ አችጅራ ቱጀዱ ጋፍቶ ኮ ለፍማ ዱጋቲም ቢሻን ይቆል ፍሲሳ ነማያት ቢሻን ነመሊሳ ከምቤቱ ገላኔ ሮ ነማያቱ አርገቤ ጋፍቶ ኮ ሙቻቶ ኮ ዱዳ ካዳኑ የሮ ነማያቱ ቢሻኒ ሲያሰዲ ሲንደርባተ ሲዮን የሞሲ ኦሊ ሲንደርባቱ አከት ilkando litijini re hinkol fasenenun edani duaira siar sadis inderbate edalan nafasa deda chullu benanachu manaf bishaniyu kolfana mayat achijeda asjeda hindide umarati lafa dugatime yemuni wan dugatimu kayon she isao jinchi sumit ሚሽኒ ሸሰሚቲ ፌደራል ሸዲ ሳው ጅራ ወቹሚት ሌላ ተልኳላት እርገማ ቢራቀብዲ ኦፍ ዱዱባ ካንሲ ጃለቱ እንድምቱን ድርሳ ከሚት ካንሲ ጃለቱ እንድምቱን አዳማና ከሚት ዱበርቲ ቢያ ለፋጂ ቱከነከ አቶ ኩማፉታት ይሩመቶ ኮቴሩም ክርስቲያና ታናን ሲንጃለጣ
እንጀደ ወንድማ ፉተሚት ሲንዲንግ ባጣ ሲማራር ፈጣ ነው ፍልጫጋ ሲማሌ ነው ንጅሩ አዲሜ ዱኩመኑ ዲፈካ ደጋኑ አና ንድሩቢና እንዲድው ይለተቆ አና ንድዱ ጃግናቆ ጋውተቆ ደባቀዮ ተቆትዱበታ ወንጌላዊ ደሉ ይደማ ኤርጋና ዱፌ ኤርጋራ ኪሳራ ኪሳ ባሊና ዱፉይድ እንዳኒ ጉርባዶ ቆቱጅራይ ወልዳጋ ኤርጋ ሙለተና አንተ ሰው ይላል እግዚአብሔር እዝብን ልቀቅ ፈርዮኒ መጎዴ ማለናኔ ዳ ጉርባን ወልዳጋ እሰጅራ እጆል ድርባ ኩዳ ለማው ጅንጅራታ ወሪ ፈርዮኒ ታተን ገዲዛ ዘባዋቀ ዮዋቀ ዮገና መከና ዘባቆ ገዲዛ ዝኒንጀ ገዲዛ ዘበዛ ገዲዛ ሳምሶኒ ጋ አኩመ ኮዱሪት ሲሄ የሙኒ ታራክ ጀደከው ዋንጅሩ ኖአውሽ ነውሪከና በርባደና መንጀዳ አሎታና ነሲያውሽ አሜን ኛተሙሲያውሽ አሜን ከራተፉሲያውሽ አሜን ጅርታ ቱጀረም ቱዱዋ ተውሲያውሽ አሜን ኢቱጅርቱ ዋቀዮ ሲንኖሲንሻውሽ አሜን ነውሪ በርባደኒያ ዋቀዮ ነንዶ ሲንጀራ መሸተካመ ወአኩማ ሳዱሪሰ አከዋቀዮ ኢራገለገለ ሂምበረ እግዚአብሔር ከኛ ከዞረኛ ምንም አይደለንም ዋቀዮ ኑራ ገለገላኑ ይዋንቶ ኮዩሚቲ የስኬታችን ምስጥር የተቀባይነታችን ምስጥር ሰበብ ይጃለ ተሙከኛ ዋቀዮ ንወጅን ተውዳ አከዋቀዮ ማሎ ማሎ ዋቀዮ ሰበከነራን ገለገሊ አሜን ነውሪ በርባደርከ ከሰላማን ካሳመስከለቱ በከነ እጁ በከሰን በናሲኒን ከደዳ ዋቀዮ ተጃጅላ ከነራን ገለገሊ ዋቀዮ ተጃጅልቱ ከነራን ገለገሊን ዋቀዮ ወረሽ ወርሺፕ ቲሚ ከነራን ገለገሊን ዋቀዮ ነራን ገለገሊን ዋቀዮ ኑኒ ሲሪየ ዋቀዮ ሲኒሲን ወሪ በርባደን ይያመዩ አሜን ጀዳ አሜን ነይ ደበሊዱ በዱ ዋቀዮ ነኒ ሲንጀሪ ሜ ከደተ ከነከደ ደበሊዱ በዱ ሜ ማዩ ሜ መጫፈ ሳሙኤል ኢሰድራቦ ቆና ኩዳጃለ ቆብሰተ ኮየ ሙይላልተኒ ነማን ቱፈደፍ ነማን ኒሴፍ እንከዳቲኔ ደዋገኝ ናኒስ ቱፈደራ በርጩ መረጅራም መቃቀባም ሞቲዳ መቃንሳ ዲባማዳም ዋቀዮ ገሩ ኢሳ ሲትዲሴ እርገዳዊት እንዲበቴ ቱሬራ አንዳንድ እግዚአብሔር እኛን እዛ አስቀምጦ እኛን እዚህ አስቀምጦ ይዘልና ከዛ አንድ ሰው ያነሳል ጅራቱን እንጅኑ ወጋ መሲና ማነቱን እንጅኑ አን ወረዱ ራቲቱን እንጅኑ አናንጋፈቱን እንጅኑቲ ወረቱ ፈተሞ ነማኒሴፍ ከለቲን ዋቀዮ አከ ነማውጅን ተውቤኩ ነማዲሳ ዮሴፊን ሲወፉ ደነ ኢላለ ከንኒ ሚልካኤፍ ዋንት እንዱኑ ከንሳፍ ቂጣቴፍ ማሊ ለዮጀተኒጆ ኢሳቱ ዋቀዮ ጅንተ ዋቀዮስ ኢሳው ጅንተ ከነና ከበዳ ዮሴፊስ መሰገለተ ኩዱ ቢፈኑ ሴረሁ ማማ በቆና ሰደሚ ሰገል ሴረሁ ማማ በቆና ሰደሚ ሰገል ለኮብሰታ ርባፍ ሀንገ ኩደኒቲ ተከቱርቴ አቲመና ጎፍታ ኢጀሼ ዮሴፍ ረቡፍቲ አናወጅን ጪሲ እቲንጀቲ ሜሴገና ሞደጋ ዮሴፊ ኦልሲቄ ማለዳ ዮሴፊ አቢንቶላ ነመቲሲ ሚደገቱሪ ስለዩ ነምኒ ዋቀዮ ሚደጋ ለምን ዋቀዮን በሬዳ ዮሴፍ ሂሚራክ ዮሴፍ ሂምበሬድ ዮሴፍ ሳፌላ
manana mamota mantesu minim hada manama goftatu gurbaga nakajelia vera gebot yeroto kodo konama tu yanetu sikajela namatinen namatina gafatan jennetu gafizidies addabasi Yosef irra ija shekatti ija rukutti intakasti ingalu gurba farawiti waqayyo afura faru manu ratta dangalas worri barbada worrara dadi sasi faru manu ratta dangalas intakasti ingalu arma dagarsist ingalu asit dagarsist ingalu min ayna sawno e ay gabau አንድ የገባው ምስጢር አለ። ኢየሱስ ገብቶታል። ጌታው ገብቶታል። ኢሳጋጀላቲ ኢሳካሴ በከዬ እንገሉ አባቀሲ እንገሉ ማሎ አባርሰከና ናባራ ወሪ በርባደና መንጀራ አባቀሲ ሲንገሊን አሜን። ማሎ ይፍራ አባቀሲ ሲንገሊን አሜን። ካራቲ ሲያምቢሳ ሁዳቲ ሲያምቢሳ ሲኩታ ሙላታ ከብራሲ አምሳ ጣበቃሲ ሲንገልዬ አሜን። እንጀት አሲነት አቺነት እንደደብደ ይዘው ደም ማልጎት አጤ መጋፈተትያ ወሪና መጋፈተተን ዝሩ ይመጋፈተ ፋኒ ባፍተ ዮሲዬ ነፍሴ ፍሬንድ ፍሬኒ ዛጉዱ ቤቲ ጉርባውና ዴማ ፍሬኒ ከጉዱፊ ምንሶብዲ ፍሬኒ ከኩቴ ካራረ ሲራከቲ ማኪናሩ ኩቴ ነማጀፍ ደከቲ ማነሂ ዳገልቱ በርባዲ ፍሬንዲዬ ነፍስ የተደደብ ደትረቴ ዮሲ አቤት ወዳለው ማልታ ታኒ ሲኒ ማማ አይ ማማ ማልታ ታኒ እኔ ሱገር ዳዲ ንዝሩ ሱገር ዳዲ ሱገር ማሚ እጆሌ ማካንጋዳን ጅሩ ኢማማይድ እናን ኢሲንካን ኮሚኒየድ አባ ቀብዱዌድ ክርስቲናን ከነንቲም በከመ ተቆዲዱዳን አሜን። ነኤ በከነን ሲየብስ አፉሪ ዲዱ ዋቀዮ ሰረተ ደንገላስ አሜን። ነወሪ ዲዱ በርባደን ኢያት ያመዩ አሜን ጀራሜ አፉረ ዲዱ ነ አሜን ጀሪሜ ፕሮቴስታንት እቹኒ ቆፊንጭሉአቹዳ ፕሮቴስታንት እቹኒ ፊንጭሉአቹ ኑይ ፊንጭልቶታ ዋኑንዱ ማጨልጀኔ ማፍራን ነምኒ ጨልጀኔ ማ ከሱም ሲዝ ነምኒ ኢዶ ዲዱ ኑራጅሩት ኖ አኔ ዶ ካነት ሽከሙን ዋንታ ጤኖት ሲንቀባሙ ሎልቱ ለገገማ ፈገሙ ጀዳሜ ተንከናም በከሙ ወረብጁ ቀብደኒ ሸከና ያት ያሞ እንጀላሜ አሜን። ነምኒ አብጁ ቀቡ ኡታሊ አከሰይሩሜ ኡለት ኡሉታላቲ አናብጁን ቀበዳሜ መዮ አኒ ሙላተን ቀባ ጀዳሜ መ ፉለከ ድራተርካ ካቢ አንናኔ ገማይ ንሜ መይመ ወሪ በርባደን ድዋን ኦሉ ታላ አንናኔ ገመዳሜ እይዱ ባድ አንን ቀበሞ ንሜ መይመ ሃሌሉያ አብጁ ቀብዳ ሙላታ ቀብዳ ካዮ ቀብዳ ሰገንታ ቀብዳ ዲዲጋ አሜን። ዲዲዋንንታን ዲዲጋ ፊንታን ዲዲዋሚ ቸንታን ዲዲያ ፈራንታን ግብጃ አትይድ አትይድ ማይመጥነ ነገራት አይመጥነኝም ማልታተኒ መማይ እሽና ባማና ገብዱ ማልታተኒ አንነመከሲመቲ አንነመብጁ ቀቡዳ አንነመሙለ ተቀቡዳ እንበኩ አብያስከሰነመ ኤጋማን ባየቱ ጅራ አሜን። ምንም ነብጁ ቀብዳ መዩራ ሰርካኪ አንነነ ኤጋማ አይደመ አውሮፓ ሲኤጋ አሜሪካ ሲኤጋ አውስትራሊያ ሲኤጋ አንዳረ ለፋሲየጋ ኦሮሚያ ሲየጋ ኢትዮጵያ ሲየጋ ሰባዬ ሰቱ ሰባቤላቱ ሲየጋ ራስ ያርከከ ጀሪ አናኔጋ መድሚያ መይመ ኤጋ ዋንታን ታኔቲን ቀበሚን አሜን። ጋፊሳ ሰነከሰድ ኖ ለኪ ጋፊየ ከሲከሱም ሲሱን ደንደወይ ገዲስተኒ ወዱ ቢፈተን እንዱብሱ ሂንጋሜ ፈካታ ለማተኮ ተኮ ሂንጋማፍ አፉሩ መውታ ለና መቀበቱ ጅራ
Facebook iran indat dabde akah sabar si anat. Silki da wal tindat dabde ijan indat dabde malin indat dabde gurban katale waiti abju sabeka mullata sabeka amma ma uthal temati kakam. Yeroshen kabatu. Badasi. Barat itu awak ayuh jinu legal tejerat tu sifat tau. Rasi debia. Orang fura coba reujuran tu jiran. Baru kuma nama aku datuk. Barat itu sadurich ala awak ayuh jinjerat teset anagaragub tu sifat tau. Orang berbanda me hallelujah. Orang berbanda iya ciamayu amen. Wakayo wayanam ni jatuh me amen. Wandimme, kagziabi hergar tasmam tamu honi shalal. Farvan sto kujra. Farvan awr makan Yesus. Karawakayo ranadema, manawakayo nolasena, wanaf godumu satu beka. Amen. Alkanif guya. Yeronda makus, yeronda dalus, jeda, yeron baradus, yeron shofarus, yeron shofarus. Spoki orang ini lal. Wakai yo jinjirah cunnu fatok. Eban si episaira. Single le Malaysia lah sahaja nganggalat ya amin jatta. Anak magu tamin du bacaira. Namni bayek kasingu tamajer tanda naman. Barikum barati ti wakai. Oh, arigana masif kaku harada. Arigana masif kaku harada. Isa kale sadisi, isa dengat dadisi, isa darbe disi. Amma murte fatenan, amma kase wakayo fitisi idate si funa chedema. Amma ooooh! Namota baye wakayo kakuhare sajireye. Warra murte fatani wakayo kakuhare sajireye. Namni murte fateto kolu tale ana ajanime maima. Enyo jinjira chudaf. Enyo jinjira chudaf. Wakayo jinjir enyo jinjira chudaf. Enyo duka budaf. Enyo fana de budaf. Murtombera. Akasila gana mata kakale satina nilalini jeri nama sibra jurun. Daga itimi amayuna daga yeri nime. Ani murte sera. Akak kalesa dengan datin ani lali ni, wakayo ko jin seriti ademudaf, milkaudaf, an murte sera jadi memayama. Murtoda, setan nada gaw murtoda, bila fahada gaw murtoda. Ojifoni hadaga umurchoda warri olola ofanadagani murchoda kagziabi hegal lemehit babarbade disati waya baludis ofike murtis akasin jedu gana makana waqayu na ojintai si ojinanta fagwa demna lafadeira demna woli ojimil kofna Wali berabarinna, nama lesi fintau, nama lesi rana demu, na ojintai si ojini nanta. Elawa kayu gofta macasa kana jera, wari berbadal la pekesan, elaka kesan kati. Ihe menyotin wari jatami, wari feda kothetan. Wah kayu si ojini nanta, anana badat dabakana nagar gari jere mayu. Dabali jere mayu me? Iwayu, hendak ziarah rial lah mana mila, hendak ziarah rial lah,
Museen jedhee tu kan akka Waaqayyoo eessayyoo dhaqan. Qorata baak. Inda egziyaabihiri yaalla. Kanaaf fakkaataan faarfataan. Ofuma namni odeessa malee ulfinni hin jiru Waaqayyo. Hin bareedani. Ofuma namni odeessa malee ulfinni hin jiru. Hin bareedani. Jalloonni waan hundee fageeffatan se'e nawenne deebi'e ilaalee nan dhabe iddoo isaanii daaraa ta'e biqiltuu harki Waaqayyoo dhadhaabetu qilxuu ta'e xixinnoo warra badiisaaf eegamantu gurmuu ta'e jalloonni waan hundee fageeffatan se'e nawenne deebi'e ilaalee nan dhabe iddoo isaanii daaraa ta'e biqiltuu harki Waaqayyoo dhadhaabetu qilxuu ta'e xixinnoo warra badiisaaf eegamantu gurmuu ta'e ofuma namni odeessa malee ulfinni hin jiru. Waaqayyo bareedina kee siif haa ta'u. Mee warri barbaadan ishee kana irraa fuudhaa. Waaqayyo sirraa haa bareedu. Waaqayyo sirraa haa madheegu. Waaqayyo warqeef meetii kee siif haa ta'u. Mee iyyuu dubbadhu mee yaa Waaqayyo bareedinni koo siidha jedhime.